ສະບາຍດີເນາະພີ່ນ້ອງເນາະ. ຜົມມາຢູ່ເມືອງເໜືອນີ້ປະມານ 3 ປີກວ່າແລ້ວເນາະ. ສັງເກດອີ່ຫຍັງຫຼາຍໆຢ່າງເລີຍ ເພາະວ່າມາຢູ່ກັບກຸ່ມລາວເນາະ ເປັນໝູ່ບ້ານລາວຊະສ່ວນຫຼາຍ. ແຕ່ວ່າຜົມໄປຊຽງລາຍ ໄປພະເຍົານີ້ ແວະໄປຕະຫຼາດຫຼາຍໆທີ່ ຄົນທາງພາກເໜືອນີ້ສ່ວນຫຼາຍເຂົາເຈົ້າກິນຊີ້ນຄວາຍຫຼາຍເດ້ພີ່ນ້ອງ. ເຂົາເຈົ້າກິນເນື້ອຄວາຍນະ ເຂົາເຈົ້າບໍ່ຄ່ອຍກິນເນື້ອງົວນະ. ລາບກໍຊິເປັນລາບຄວາຍແໝ ບໍ່ຄ່ອຍກິນລາບ ບໍ່ຄ່ອຍມີດອກລາບງົວ. ມີແຕ່ບ້ານລາວ ຊຶ່ງເປັນລາວອີສານ ຊຶ່ງອົບພະຍົບມາຢູ່ພາກເໜືອນີ້ເນາະ ໃນເຂດຈັງຫວັດຊຽງລາຍ ຈັງຫວັດພະເຍົານີ້ ຈັ່ງຊິກິນເນື້ອງົວ. ກໍແປກດີຄືກັນພີ່ນ້ອງ ວ່າຜົມກໍລາວຄືກັນເນາະ. ຢູ່ບ້ານຜົມແຕ່ກ່ອນກໍມີຢູ່ຂ້າຄວາຍ ແຕ່ວ່າສ່ວນຫຼາຍກໍບໍ່ຄ່ອຍກິນປານໃດ. ເຂົາເຈົ້າວ່າເນື້ອມັນຊິມີກິ່ນກຸຍແໝ ມັນຊິມີກິ່ນແຮງກວ່າງົວ. ອີກຢ່າງໜຶ່ງ ພໍ່ແມ່ເພິ່ນກໍວ່າຄວາຍນີ້ມັນຊ່ອຍເຮັດໄຮ່ເຮັດນາ ເພິ່ນຊິບໍ່ຄ່ອຍຂ້າມັນ. ແຕ່ວ່າຜົມມາຢູ່ທາງພາກເໜືອນີ້ ໄປແວະຕະຫຼາດຫຼາຍຕະຫຼາດ ໃນເຂດຊຽງລາຍ ພະເຍົານີ້ ວ່າຊິແວະຊື້ຊີ້ນງົວຈັ່ງຊີ້ນະ ເຂົ້າໄປເບິ່ງຫຼາຍຕະຫຼາດມີແຕ່ຊີ້ນຄວາຍພີ່ນ້ອງ. ຊີ້ນແດງດີ ຊີ້ນງາມ ເຂົາເຈົ້າກິນຊີ້ນຄວາຍ. ແຕ່ກໍແປກໃຈຄືກັນວ່າ ເຂົາເຈົ້າຄືມັກກິນຊີ້ນຄວາຍເນາະ. ບໍ່ແມ່ນແຕ່ຢູ່ທາງພາກເໜືອເນາະ ຜົມໄປຫວຽດນາມ ໄປລາວນີ້ ບ່ອນທີ່ເປັນຖິ່ນທີ່ຢູ່ຂອງໄທລື້ ໄທດຳ ໄທດ່ອນໝູ່ນີ້ເນາະ ເຂົາເຈົ້າກໍກິນແຕ່ຊີ້ນຄວາຍເດ້. ເຂົາເຈົ້າບໍ່ຄ່ອຍກິນຊີ້ນງົວເດ້. ເຂົາເຈົ້າກໍລ້ຽງງົວຢູ່ ແຕ່ວ່າເຂົາເຈົ້າບໍ່ຄ່ອຍກິນ. ເວລາລາບ ເຂົາເຈົ້າກໍລາບແຕ່ລາບຄວາຍນະ. ບາງຄົນວ່າບໍ່ແມ່ນຄວາຍ ຄວາຍຈັ່ງຊີ້ນະ ແຕ່ບ້ານຜົມເອີ້ນຄວາຍເນາະ ບໍ່ໄດ້ເອີ້ນຄວາຍ ເອີ້ນຄວາຍ ຄວຍ ນີ້ນະ. ທີນີ້ກະຜົມເຄີຍຖາມເພິ່ນຢູ່ ເພິ່ນວ່າຊີ້ນຄວາຍນີ້ມັນລາບແຊບ ແລ້ວກະມັນໜຽວແໝ ມັນໜຽວ ເນື້ອມັນແດງ ແລ້ວມັນກະແຂນ ມັນຈັ່ງໃດບຸ ລາບລະມັນລົດຊາດມັນດີກວ່າ ບາງຄົນວ່ານະ. ແຕ່ວ່າຄັນມາຢູ່ແຖວເຂດບ້ານຜົມນີ້ເນາະ ເຂດຕຳບົນອ່າງທອງ ອຳເພີຊຽງຄຳນີ້ ຊິເປັນ ມີ 13 ໝູ່ບ້ານນີ້ ເປັນບ້ານລາວ 28 ບ້ານນີ້ ສ່ວນມາກເຂົາເຈົ້າກິນແຕ່ເນື້ອງົວ. ເພາະວ່າແຕ່ຢູ່ອີສານເຂົາເຈົ້າກໍກິນແຕ່ເນື້ອງົວ ລາບກໍລາບແຕ່ຊີ້ນງົວຈັ່ງຊີ້ນະ ບໍ່ຄ່ອຍກິນຄວາຍປານໃດ. ຜົມບໍ່ຮູ້ເນາະວ່າເປັນຫຍັງ ແຕ່ວ່າທາງອື່ນທາງໄກກໍຄືຊິເປັນຄືຜົມເນາະ ໄປທາງຊຽງໃໝ່ ໄປທາງລຳປາງ ໄປຫຍັງນີ້ ເຂົາເຈົ້າກໍກິນຊີ້ນຄວາຍ ກິນລາບຄວາຍ ກິນອ່ອມຄວາຍນີ້ ເປັນອາຫານພື້ນຖິ່ນເລີຍລະ ເຂົາເຈົ້າບໍ່ຄ່ອຍກິນງົວແໝ ຕ່າງກັບລາວເຮົານີ້ນະ ຕ່າງກັບລາວນີ້ ລາວນີ້ຊິກິນແຕ່ຊີ້ນງົວ ເຊັ່ນບ້ານປາງມົດແດງນີ້ເນາະ ເຫັນບໍ່ ຂ້າກໍຂ້າແຕ່ງົວເດ້ ເຂົາເຈົ້າມີຂຽງງົວເດ້. ຄັນໄປຊື້ບ່ອນອື່ນນີ້ບໍ່ຄ່ອຍໄດ້ງົວແໝ ຕ້ອງໄປຊື້ຢູ່ບ້ານລາວ. ແຕ່ວ່າດຽວນີ້ຍວນລື້ເຂົາເຈົ້າກໍຂາຍຊີ້ນງົວແດ່ແລ້ວລະ ເພາະວ່າຄົນລາວອາໄສຢູ່ຫຼາຍລະ ລະບາງຄົນກໍຫັນມາກິນເນື້ອງົວແລ້ວກໍມີ. ແຕ່ວ່າຄັນຢາກກິນຊີ້ນງົວອີ່ຫຼີຕ້ອງມາບ້ານລາວເນາະ ບ້ານປາງມົດແດງນີ້ເຂົາເຈົ້າຂ້າມື້ລະຫຼາຍໂຕເລີຍ. ຄັນຢາກກິນກໍໄປຊື້ຢູ່ບ້ານປາງມົດແດງນີ້. ພີ່ນ້ອງທີ່ມາຢູ່ທາງພາກເໜືອເນາະ ຄືຜົມນີ້ ຜົມຈາກອີສານມາຢູ່ພາກເໜືອນີ້ ກໍຊິເຫັນຄືກັນບໍ່ວ່າຄົນພາກເໜືອເຂົາເຈົ້າກິນຄວາຍເດ້ ແຕ່ວ່າກໍບໍ່ຄ່ອຍເຫັນເພິ່ນລ້ຽງຄວາຍຫຼາຍເນາະ ຄວາຍກໍບໍ່ຄ່ອຍຫຼາຍແໝນະ ຈັກເພິ່ນເອົາຄວາຍມາແຕ່ໃສມາຂ້ານະ ບໍ່ເຂົ້າໃຈຄືກັນ. ສ່ວນຫຼາຍກໍເຫັນລ້ຽງແຕ່ງົວນະຫຼາຍ ຫຼືວ່າເພິ່ນຊິມີລ້ຽງຢູ່ບໍ່ ຫຼືວ່າໄປຊື້ມາຈາກບ່ອນອື່ນເນາະ ເພາະວ່າເພິ່ນນິຍົມກິນກັນອີ່ຫຼີເດ້ພີ່ນ້ອງ ກິນເນື້ອຄວາຍນີ້ນະ. ແຕ່ວ່າຜົມກໍບໍ່ຄ່ອຍມັກເນາະ ເພາະວ່າພໍ່ແມ່ບໍ່ເຄີຍພາກິນແໝ ຮູ້ສຶກວ່າມັນມີກິ່ນແຮງແໝ ຕົ້ມຈັ່ງຊີ້ກໍກິ່ນແຮງໆ ແລ້ວກໍອີ່ຕົນມັນ ບາງເທື່ອມັນເຄີຍເຮັດໄຮ່ເຮັດນານະ ເຮົາເຄີຍລ້ຽງມັນຊີ້ກໍບໍ່ກ້າກິນມັນປານໃດເດ້. ຕ່າງກັບງົວເດ້ ງົວນີ້ບໍ່ຄ່ອຍໄດ້ໃຊ້ແຮງງານ ງົວນີ້ລ້ຽງໄວ້ເປັນອາຫານເນາະ. ຜົມວ່າຊີ້ນງົວນີ້ມັນຫອມກວ່າ ມັກໃຜມັກມັນ ຄືວ່າອັນນີ້ບໍ່ໄດ້ເປັນຂໍ້ປຽບທຽບອີ່ຫຍັງເດ້ພີ່ນ້ອງເນາະ ເພາະວ່າບາງຄົນຄຸ້ນເຄີຍກັບການກິນເນື້ອຄວາຍກໍຊິມັກຄວາຍ ເຮົາຄຸ້ນເຄີຍກັບການກິນເນື້ອງົວ ເຮົາກໍຊິມັກເນື້ອງົວຫຼາຍກວ່າເນາະ. ພີ່ນ້ອງທີ່ເຄີຍໄປຢູ່ຕ່າງຈັງຫວັດ ໄປຢູ່ທາງພາກເໜືອ ເຫັນຄືຜົມບໍ່? ແລ້ວຕອບຄຳຖາມໄດ້ບໍ່ ວ່າເປັນຫຍັງເຂົາເຈົ້າຄືກິນເນື້ອຄວາຍກວ່າເນື້ອງົວ? ອັນນີ້ກໍມັນອາດຈະເປັນຄວາມຊອບຂອງໃຜມັນເນາະພີ່ນ້ອງເນາະ.